ເດີ ໄປ ກັບ. ພະຄຳ. ກາບທັກທາຍສະບາຍດີ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງໝົດສູ່ສູ່ຄົນເນາະ. ຍິນດີຕ້ອນຮັບເຂົ້າສູ່ຊ່ອງຂອງຄົວລະດາເຊັ່ນເກົ່າເຊັ່ນເຄີຍ. ຕອນນີ້ກໍມາຮັບລິງລິງເນາະ ມາຢູ່ທີ່ໂຮງຮຽນລິງລິງ. ດຽວຂໍໃຫ້ເບິ່ງເນາະ ນີ້ ຫຼັງຈາກທີ່ວ່າຂໍໄປວັດ ໄປທານໃຫ້ແມ່ເຖົ້າ ແລ້ວກະທານໃຫ້ພະເຈົ້າເນາະ ແລ້ວກະເອົາເຄື່ອງມາ ເຄື່ອງຝາກໃຫ້ລິງລິງ ຈະເຊີໄພຣສ໌ ຍັງບໍ່ໄດ້ບອກລິງລິງເທື່ອ ຈັກຢູ່ຫ້ອງໃດຫ້ອງ ເບິ່ງລົດຂີ້ຝຸ່ນ. ອາເງິນ ໄປດີເດີລູກ. ອາງຸ່ນ ລິງລິງຢູ່ຫ້ອງໃດ? ລິງລິງຢູ່ຫ້ອງບໍ່? ລິງລິງ ນາງໂບ ເອີ ຮຽນຫ້ອງບໍ່ປາ? ຮູ້ປະນຸ? ແມ່ຕາຫ້ອງ. ອໍ ທຸກຄົນ ນີ້ຂໍມາຢູ່ໂຮງຮຽນ ອັນນີ້ເປັນໂຮງຮຽນ ຕອນນັ້ນເປັນໂຮງຮຽນປະຖົມແລ້ວ ຈາກປະຖົມເປັນມັດທະຍົມເນາະ ກໍເຄີຍຮຽນຢູ່ໂຮງຮຽນຫຼັງນີ້. ອັນນີ້ເປັນໂຮງຮຽນມັດທະຍົມ ເປັນໂຮງຮຽນມັດທະຍົມເນາະ ເຂົາສ້າງໃໝ່ ເປັນໂຮງຮຽນຊັ້ນ ມ.1 ຮອດ ມ.4 ເນາະ ມີສອງຫຼັງ. ນີ້ຄືຊິແມ່ນໄດ້ຮັບທຶນຊ່ວຍເຫຼືອຈາກປະເທດຍີ່ປຸ່ນ ມີກາຍີ່ປຸ່ນ. ໂຮງຮຽນຄູອໍ ທີ່ຄູອໍສອນແມ່ນທຶນຊ່ວຍເຫຼືອຈາກປະເທດໄທ ອັນນີ້ຮັບທຶນຊ່ວຍເຫຼືອຈາກປະເທດຍີ່ປຸ່ນ. ໂຮງຮຽນມັດທະຍົມ ມີ ມ.1 ຮອດ ມ.4 ເນາະ ສອງຫຼັງ. ເມື່ອກ່ອນກໍເຄີຍຮຽນຢູ່ຫ້ອງນີ້ ຫຼັງນີ້ເນາະ. ດຽວນີ້ນາທີ່ເປັນອຳນວຍການກະເສຍປີແລ້ວ. ດຽວໄປຊອກຫາລິງລິງກ່ອນ. ອາງຸ່ນ ປາ ສະບາຍດີເດ້ ສະບາຍດີກ້ອງເດ້ ສະບາຍດີ ເຮັດແນວໃດ ສະບາຍດີ. ໄປຫາລິງລິງໄປ. ລິງລິງຢູ່ຫ້ອງໃດ? ມັນຂຶ້ນຫ້ອງອະ. ອັນນີ້ເຂົາຫາກໍສ້າງໂຮງຮຽນນະ ຄູກໍຢູ່ບໍ່ເນາະ ພໍ່. ອ້າວ ອາງຸ່ນຫາຍຕົວ. ໂອ້ ເອີຍ ຄູສອນ ພໍ່ຕັ້ງແຕ່ ສະບາຍດີ. ອັນນີ້ເອື້ອຍຄູ ສອນພໍ່ຕັ້ງແຕ່ ປ.1 ດຽວນີ້ຍັງເປັນຄູຢູ່. ກ່ອນໝຸ່ຍກໍ ກ່ອນນ້ອງໄຂ່ ເອີ ຢາມ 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 ມາເອັມເກັບນັ້ນຈົນບໍ່ບຳນານເອີຍ. ເອົາລະ ລົງຫ້ອງ ກໍລົງເລີຍ ລົງ ເອີ ຈະອອດລິງລິງເລີຍ. ເອີ ເຂົ້າໃຈ ລາວບໍ່ເລື່ອງທີ່ຢໍຊ່ວຍນີ້ ນ້ອງປະສານບໍ່ ນ້ອງເວລາທີ່ຢໍຊ່ວຍນີ້ ແປງ ອັນຕັນແດ່ ເອົາວຽກໜັກແດ່ ກຳລາວເອົາກໍບໍ່ຖ່າຍໂຮງຮຽນ ອັນສົ່ງເອົາແດ່ ອັນຕັນໄດ້ຖ່າຍກັບລາວ ມັນມີຢໍປະຊຸມຕາຈອມສີ່ ເຮົາໄວ້ທີ່ ໂອ້ຍ ອະນຸຍາດຖ່າຍ ມັນຈະອັນລະດອນ ເອີ ອະນຸຍາດຖ່າຍ. ອໍ ຄຸນພໍ່ ເອີ ກໍອະນຸຍາດຖ່າຍໂຮງຮຽນ. ອັນນີ້ຫ້ອງ ປ.3 ເນາະ ເອື້ອຍຄູ ພໍ່ກໍດີມາຊຸບັບຊຸມາ ຊື້ເຄື່ອງຊື້ຂອງມາໃຫ້ເພິ່ນເນາະ ປີໃໝ່ ແຕ່ວ່າບໍ່ທັນໄດ້ມາຈັກເທື່ອ. ໄດ້ຮັບທຶນຊ່ວຍເຫຼືອຈາກປະເທດເກົາຫຼີໃຕ້. ອ້າວ ບານ ບານ ຫວັດດີໜ່ອຍ. ລືມແລ້ວເຫລອ? ຮະ? ຫວັດດີ ທຳຍັງໄງ? ປ້າ ມາຢູ່ລາວແລ້ວລືມເລີຍ. ຕອນຢູ່ໄທນະ ຫວັດດີ ທຳຍັງໄງ? ສະບາຍດີແຫຼະ ຈະເມີ. ໂອ້ ແລ້ວເລື່ອງ. ໄອ້ເປັນຫຍັງວະນີ້ບັນ? ໂອ້ ໄອ້ເມກດູ ເມກດູ ໄອ້ເມກເຮັດຕະເມີ ເຮັດປະສີ ບັນເຮັດຫ້ອງ ເມກ ປາ ຄັບເມນູ ພາສາໄທກໍບໍ່ໄດ້ ພາສາລາວກໍບໍ່ໄດ້ ໄດ້ພາສາກຸມຸ ເກີບກໍບໍ່ມີ ຮອງເທົ້າ ຮອງເທົ້າ ທຳໄມໄມ່ໃສ່ຮອງເທົ້າ? ຫື? ລູກເຄິ່ງລາວໄທນີ້ ມາຢູ່ນີ້ສອງຄົນ ສາມຄົນ ອະງຸ່ນຕື່ມ ແມ່ອະງຸ່ນກໍລູກເຄິ່ງລາວໄທ ລູກເຄິ່ງລາວໄທສາມຄົນ ອະງຸ່ນ ເມກ ໄອ້ບອນ ພາສາໄທນີ້ບໍ່ຮູ້ເລີຍ ມື້ຕຶບ ສະຫວັດດີ ສະຫວັດດີໜ່ອຍ ສະຫວັດດີປ້າຍັງໄງ? ລືມແລ້ວເຫລອ? ສະຫວັດດີໜ່ອຍ ສະຫວັດດີທຳຍັງໄງ? ໂອ້ ແລ້ວເລື່ອງແລ້ວລູກເອີຍ ຫຼານເອີຍ ຍົກມື ຍົກມືໄຫວ້ໜ່ອຍ ຍົກມືສະຫວັດດີໜ່ອຍ ທຳຍັງໄງ? ເລັວໆ ປ້າ ບັນດູ ເອົາ ຍັງບໍ່ໄດ້ຈົບ ລິງລິງ ສະບາຍດີສາວຄູ ອະນຸຍາດຖ່າຍຫ້ອງ ນີ້ ປ.2 ພຸ້ນ ສາວຄູ ມື້ນີ້ກໍບໍ່ມີຊົ່ວໂມງ ກໍເລີຍຄອບເຂົ້າມາເນາະ ມາທານ ມາເຮັດທານໃຫ້ແມ່ເຖົ້າ ແລ້ວກໍມາທານຢູ່ບ້ານ ແລ້ວກໍມາທານໃຫ້ນ້າທີ່ເສຍເນາະ ນ້າເປັນຜູ້ອຳນວຍການໂຮງຮຽນມັດທະຍົມຢູ່ຫຼັງນັ້ນ ເຄີຍສອນຄູອໍເນາະ ແຕ່ວ່າເພິ່ນເສຍປີແລ້ວນີ້ ລົດຕຳ ດຽວນີ້ເພິ່ນສ້າງມາສອງຫຼັງ ອັນນີ້ຍັງເປັນຫຼັງເກົ່າ ອັນນີ້ເປັນອາຄານຫຼັງໃໝ່ ຕອນຄູອໍຮຽນຢູ່ນີ້ ອາຄານຫຼັງນີ້ຍັງບໍ່ມີເທື່ອ ເດັກນ້ອຍ ອັນນີ້ມີອະນຸບານ ອະນຸບານຮອດຫ້ອງຫຍັງ? ຮອດ ປ.1 ຮະ? ອະນຸບານຮອດ ປ.5 ເນາະ. ອໍ ເປັນແນວໃດ ຮຽນມ່ວນນະ? ມ່ວນ ມ່ວນ. ໂອ້ ມື້ໜ້າຈະຊອກຂະໜົມມາແຈກກ່ອນ. ຢາກກິນບໍ່? ຢາກ. ໂອ້ຍ ຢາກ. ມື້ໜ້າກ່ອນເດີ. ໂດຍ. ຈື່ໜ້າໄວ້ບໍ່? ສະບາຍດີ ສະບາຍດີ ເຮັດແນວໃດລູກ? ສະບາຍດີ ເອີ ສະບາຍດີ ເຮັດໃຫ້ຄູ ອ້າຍຄູ ສະບາຍດີ. ມື້ໜ້າຖ້າ ອັນນີ້ກໍເປັນເອື້ອຍຄູໃດ໋ ອັນນີ້ກໍເປັນສາວຄູຄືກັນ. ເອີ ສາວຄູ ໜ້າເຫັນກໍສະບາຍດີເດີ. ເຫັນພໍ່ເຫັນແມ່ກໍສະບາຍດີເດີ. ຈະໄປໂຮງຮຽນກໍສະບາຍດີພໍ່ແມ່ ແມ່ນນະ. ໂດຍ. ໂດຍ ຕາແພງເນາະ. ລິງລິງ ອະງຸ່ນ ລິງລິງດູ ລິງລິງດູ ລິງລິງ ຢ່າທ້ອງໄປເມີ ລິງລິງກວດກາ. ອໍ ລິງລິງຍັງຂຶ້ນຫ້ອງ. ໂອ້ ມື ຖ້າລິງລິງ ອະງຸ່ນບໍ່ຮູ້ລິງລິງແມ່ນໃຜ. ລິງລິງຄືນາງໂບຫັ້ນແຫຼະ. ປ້າອໍໃຫ້ຕັ້ງຊື່ນາງໂບເປັນລິງລິງ. ເອີ ປ້າອໍຈະເອີ້ນວ່າລິງລິງ. ດຽວນີ້ຍັງກວດກາຢູ່. ຖ້າເບິ່ງໜຶ່ງເນາະ ເບິ່ງພາບໂຮງຮຽນກັນພຸ້ນ. ອາຍກ້ອງ ອາຍເຮັດຫຍັງ? ຫື? ບໍ່ຕ້ອງອາຍ. ເບິ່ງພາບບັນຍາກາດໂຮງຮຽນ. ໄດ້ຍິນທ່ານ ຜອ ເພິ່ນວ່າຢາກໄດ້ອຸປະກອນການຮຽນ ເພິ່ນນັກຮຽນຫຼິ້ນ ຊົ່ວໂມງພັກຜ່ອນ ເປັນຢ່າງ ວິຊາຫຍັງ? ຫື? ອັນນີ້ຫ້ອງຫຍັງນີ້? ປ.4 ກັບ ປ.5. ອ້າວ ປ.4 ປ.5 ຮ່ວມກັນນະ? ອໍ ປ.4 ກັບ ປ.5. ທາງໃດ ປ.4? ທາງນັ້ນ ປ.5 ທາງນີ້ ປ.4. ອໍ ພຸ້ນ ເວລາພັກຜ່ອນພາກັນຫຼິ້ນຢາງ ໂດດຢາງ ຫຼິ້ນຢາງໂດດ. ອັນນີ້ທ່າຫຍັງອັນນີ້ນະ? ຮະ? ເຂົາເອີ້ນວ່າທ່າຫຍັງນີ້? ກ.4 ກັບ ປ.5 ລວມເປັນຫ້ອງດຽວເນາະ. ຄູ ປ.3 ກັບ ປ.2 ເນາະ. ອໍ ມ່ວນນະ ຢູ່ນຳກັນຫຼາຍຄົນມ່ວນບໍ່? ມ່ວນ ຢູ່ນຳກັນຫຼາຍຄົນມ່ວນວ່າຊັ້ນ. ຖ້າລິງລິງ ລິງລິງຍັງກວດກາຢູ່ ຍັງບໍ່ແລ້ວເທື່ອ. ມີພັກຜ່ອນ. ອັນນີ້ ປ.4 ກັບ ປ.5 ລວມກັນ. ອັນນີ້ແມ່ນຫ້ອງການເນາະ. ອໍ ອັນນີ້ຫ້ອງການ ຫ້ອງການ. ອະງຸ່ນບອກລິງລິງແລ້ວ. ພຸ້ນ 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 ຜູ້ໃຫຍ່ໃຈບຸນໃຫ້ຂະໜົມເຊີໄພຣສ໌ ພຸ້ນ. ພຸ້ນ ເພາະວ່າຕົວເອງໄດ້ຂະໜົມເຊີໄພຣສ໌ກໍແລ່ນໄປພຸ້ນແລ້ວ. ໄປກັບ ດີໃຈບໍ່? ຍັງບໍ່ຮູ້ເທື່ອວ່າແມ່ນຫຍັງ ເຊີໄພຣສ໌. ອັນ ຜູ້ອຳນວຍການວ່າຊິເຮັດຫ້ອງນ້ຳ. ຄູ ເຮັດອັນຫ້ອງນ້ຳທາງພຸ້ນເນາະ ທາງຫຼັງໂຮງຮຽນ ແຕ່ບໍ່ໄດ້ໄປຖ່າຍແຫຼະ. ນີ້ ຊາຍເພິ່ນກໍໄດ້ໜ້ອຍໜຶ່ງ ແຕ່ວ່າຍັງບໍ່ແລ້ວເທື່ອເນາະ ມີແຕ່ຊາຍມາ ແຕ່ວາງແຜນຍັງບໍ່ໄດ້ເຮັດເທື່ອ. ຖ້າວ່າມີຜູ້ວ່າ ຫ້ອງນ້ຳອະນຸບານ ຫ້ອງນ້ຳອະນຸບານ ຖ້າວ່າມີຜູ້ທີ່ວ່າຢາກຊ່ວຍເນາະ ຊ່ວຍໄດ້ເນາະ. ດຽວຈະພາລິງລິງກັບບ້ານກ່ອນ ຍັງໄດ້ກັບໂຮງຮຽນອີກ. ໄປໄວມາໄວ ພຸ້ນ ພຸ້ນ ເພິ່ນດີໃຈ. ເພິ່ນໜຶ່ງລົດໄປລະຫັ້ນ. ລິງລິງຍ່າງ ໄປຍ່າງລອງ ຍ່າງ ປາດ ທີມຍ່າງ ບໍ່ອ້າຍ. ເອີ ໂອ້ ຢູ່ໃຕ້ກະແຈປະຄູ ຢູ່ໃຕ້ກະແຈປະຄູ. ພຸ້ນ ລູກເຄິ່ງລາວໄທ ເວົ້າຄືໝູອ້ອຍຕ້ອຍບາດນີ້. ອັນ ໃຫ້ລິງລິງ ໄອ້ເມກ ໄອ້ບອນຍ່າງເມືອ. ໂອ້ຍ ແສງ ລົດຕາກໍມີແຕ່ສ່ຳນີ້. ໂອ້ ແພງຕຸລາ ເຂົ້າບໍ່ໄດ້ລະ ຂ້ອຍຍ່າງເມືອນຳຫຼັງເດີ. ບໍ່ຊ່າງເອົາເມືອແຫຼະ ຂະໜາດລິງລິງກໍຈະບໍ່ລອດນີ້. ເຮັດແນວໃດບາດນີ້? ຍ່າງມາຈັກນາທີ? ປະມານຈັກນາທີ? 15 ນາທີ 15 ນາທີຮອດເນາະ. ໂອເຄ 15 ນາທີ. ອໍ 18 ນາທີ 18 ຫຼື 20 ເວົ້າດີໆ. ລຸກບ້ານມານີ້ ເດັກນ້ອຍນີ້ຍ່າງມາໂຮງຮຽນນີ້ ລິງລິງ ຫຼານກໍຍ່າງມາໂຮງຮຽນປະມານ 18 ນາທີອະ 20 ນາທີ. ອໍ ຕາຮັກຕາແພງ. ມື້ໜ້າຄ່ອຍມາຢາມເດີ. ນັກຮຽນທັງໝົດມີຈັກຄົນ? ຫົວ ມີຈັກຄົນທັງໝົດ? ຫຼາຍ ຫຼາຍຄົນ. ຈັກຄົນບໍ່ຮູ້ອະ ອະງຸ່ນ? ບໍ່ຮູ້ ບໍ່ລອດນັບ ບໍ່ລອດນັບ. ເອີ ນັບຢູ່ຂະບວນພຸ້ນແຫຼະ. ອໍ ຕະມຸຕະມິ. ປ້າ ຍາມໃດຊິຮອດບ້ານຍ່າງບາດນີ້ນະ? ໂອ້ຍ ອີ່ຕົນເດັກນ້ອຍຂີ້ຝຸ່ນແດ່ ຍ່າງເມືອພຸ້ນ. ຂ້ອຍຍ່າງເອົາເດີ ອ້າຍ ກັບ ປຣີດປຣີດ ເມືອ. ເປັນຕາອີ່ຕົນນ້ອງໆຍ່າງເມືອ. ມີໂຮງຮຽນມັດທະຍົມ ຕອນນັ້ນເປັນໂຮງຮຽນປະຖົມ ມີຕັ້ງແຕ່ ປ.3 ຈົນຮອດ ປ.5 ແລ້ວຈົບ ປ.5 ເຂົາກໍຕໍ່ເປັນ ມ.ຕົ້ນເນາະ ແລ້ວກໍສ້າງໂຮງຮຽນປະຖົມຂຶ້ນມາອີກຫຼັງໜຶ່ງ ແລ້ວກໍມີ ມ.1 ຮອດ ມ.3. ຂົາຈະເຮັດເປັນໂຮງຮຽນຕູບ. ຕອນນັ້ນຄູອໍໄດ້ຢູ່ໂຮງຮຽນຕູບ ໂຮງຮຽນຫຍ້າຄາ ມຸງຫຍ້າຄາ ຍັງບໍ່ເປັນໂຮງຮຽນແບບນີ້. ຄູອໍຈະພາທຸກຄົນກັບບ້ານ ຊົມຖະໜົນຫົນທາງໄປບ້ານຄູອໍເນາະ. ດຽວນີ້ຍັງວ່າຖະໜົນຫົນທາງດີເນາະ. ພຸ້ນ ກຳລັງຍ່າງມາ. ໂອ້ ພຸດໆ ໂອ້ ມາກ່ອນເດີ. ເຫັນນ້ອງນ້ອຍນັກຮຽນເນາະ ຫຼືວ່າເດັກນ້ອຍເຂົາຍ່າງກັບຍ່າງໄປໂຮງຮຽນ ຄິດຮອດສະໄໝຄູອໍຍັງເປັນເດັກນ້ອຍ ຍ່າງມາຮັບທາງເຕັມແຕ່ຕົ້ນໄມ້ໃຫຍ່ ບໍ່ມີບ້ານຄົນແບບນີ້ແຫຼະ. ສະໄໝຄູອໍຮຽນມີແຕ່ຕົ້ນໄມ້ໃຫຍ່ເປັນຕາຢ້ານ ແລ້ວກະເສັ້ນທາງກະບໍ່ດີແບບນີ້ເນາະ ເສັ້ນທາງຂີ້ຝຸ່ນ ແລ້ວກະອັນນີ້ເສັ້ນທາງຖືວ່າເສັ້ນທາງນີ້ດີເນາະ ແຕ່ກະມີຂີ້ຝຸ່ນໜ້ອຍໜຶ່ງ. ເສັ້ນທາງນີ້ດີກະຍ້ອນວ່ານາຍທຶນຈີນເພິ່ນມາເຮັດສວນກ້ວຍຢູ່ເທິງບ້ານຄູອໍພຸ້ນເນາະ ແລ້ວກະນາຍທຶນຈີນເພິ່ນກະມາແປງທາງດີໜ້ອຍໜຶ່ງ ຕາມທີ່ທຸກຄົນໄດ້ເຫັນນີ້ແຫຼະ. ແຕ່ຖ້າມີລົດໃຫຍ່ກາຍໄປນີ້ກະຂີ້ຝຸ່ນກຶບເລີຍແຫຼະ ເບິ່ງທາງບໍ່ເຫັນຫຍັງເລີຍແຫຼະ. ນີ້ ຄູອໍກະອີ່ຕົນນ້ອງໆ ສະໄໝຄູອໍນີ້ຂີ້ຝຸ່ນນີ້ ຍ່າງແຄມທາງນີ້ ຄວາມເລິກຈົນຮອດຫົວເຂົ່າພຸ້ນແຫຼະ ຂີ້ຝຸ່ນຄວາມຫຼາຍ. ຄູອໍກະກັບມາຮອດບ້ານແລ້ວ ແຕ່ວ່າຍັງບໍ່ຮອດເຮືອນເທື່ອ. ເສັ້ນທາງບ້ານຄູອໍກະເປັນປະມານນີ້ ຖ້າວ່າຍາມຂີ້ຝຸ່ນກະສຸດຍອດ ຍາມຝົນຕົກກະ ໂອ້ໂຫ ຄູອໍຕ້ອງໄດ້ຣີວິວເນາະ ຖ້າບໍ່ຣີວິວມັນຈະຍາວ. ຕ້ອງຂໍໂທດຂໍອະໄພນຳທຸກຄົນເນາະ. ໃນທີ່ສຸດກໍມາຮອດເຮືອນແລ້ວເນາະທຸກຄົນ. ນີ້ກໍເປັນເຮືອນຄູອໍ ເຮືອນພໍ່ແມ່ຂອງຄູອໍເນາະ. ປ້າ ກວ່າຈະຮອດກະໄກເຕີບ. ຄລິບເມື່ອກີ້ຣີວິວ ຖ້າບໍ່ຣີວິວນີ້ມັນຈະຍາວ. ເມື່ອຍບໍ່ລິງລິງ? ເຮົາຈະເອົາກ່ອງປິດສະໜາ ພຸ້ນເພິ່ນຍິ້ມ ກ່ອງປິດສະໜາເນາະ ຜູ້ໃຫຍ່ໃຈບຸນເອົາໃຫ້ລິງລິງເນາະ. ດຽວເຮົາຈະໄປແກະກ່ອງກ່ອນເນາະ ດຽວລໍຖ້າລຸ້ນຄລິບຕໍ່ໄປເນາະ ວ່າລິງລິງຈະເຫັນເຄື່ອງຢູ່ໃນ ແລ້ວລິງລິງຈະຮູ້ສຶກແນວໃດເນາະ. ເບິ່ງອາການເພິ່ນ ຂະໜາດຍັງບໍ່ໄດ້ເຫັນເຄື່ອງຢູ່ໃນ ເພິ່ນຍັງອອກອາການແລ້ວ. ລິງລິງ ເຮົາຝາກກົດຕິດຕາມ ຝາກກົດຕິດຕາມ ກົດກະດິ່ງແຈ້ງເຕືອນທັງໝົດໃຫ້ຄູອໍແດ່ເນາະ. ຝາກເບິ່ງໂຄສະນາໃຫ້ຈົບ ຝາກກົດໄລກົດແຊ ເບິ່ງຢູ່ໃສ ຈັງຫວັດໃດ ຢ່າລືມຄອມເມັນບອກເນາະ ທັກທາຍເປັນກຳລັງໃຈໃຫ້ກັນເນາະ. ຄອມເມັນເບິ່ງຢູ່ໃສ ຈັງຫວັດໃດເນາະ ຄອມເມັນບອກ. ຢ່າລືມເບິ່ງໂຄສະນາເນາະ ຝາກເບິ່ງໂຄສະນາຊ່ອງຂອງຄູອໍໃຫ້ຈົບ. ສຳລັບຄລິບນີ້ຄູອໍຕ້ອງກ່າວຄຳວ່າສະບາຍດີ ສະບາຍດີ ບາຍບາຍ ດຽວເຈີກັນຄລິບໜ້າແກະກ່ອງ ບາຍບາຍ.